হয় গো ঢুলিয়া মোর গলার মাঝি মোর গজরা ହାର। ତୁମର ଗୁରା ମୁହେଁ ସାଜି ଅଛେ କୁଚକୁଚିଆ ବାଲ। ତୁମର ଗୁରା ମୁହେଁ ସାଜି ଅଛେ କୁଚକୁଚିଆ ବାଲ ମା। ଗଲାର ମାଲି ମୋର୍ ଗଜରା ହାର। ମାମୁଁ ଗୋ, ତୋତେ ବନେ ଲାଗଲା? ତୋତେ କେନ୍ତା ଲାଗଲା ଗୋ? ମା, ମତେ ହାୟ ଲାଗଲା ଗୋ। ମତେ ନିହିଲା ଲାଗୁଛେ। ତୋତେ କଣା ନିହିଲା ରେ ଗାଡ଼ଛୁଆ? ତମର ବହୁଟା। ମୋର ବହୁଟା? ମାମୁଁ ଗୋ, ମୁଇଁ ବି ଭାବୁଛେଁ, ଡାଉଟ କେନ୍ତା ଲାଗୁଛେ ବୋଲଛେଁ। ତୋରଟା ତ ହିଲା ରେ ମା। ମାମୁଁ ଗୋ, ରାଧିକା ବୋଲି ଗୀତ ତିନିଟା ଗାଇଦେଲେ। ରାଧିକା ହେଇ ନି ପାରେ। ଏବଂ ରାଧା ବୋଲି ଗୁଜୁରେ ଗାଇଦେଲେ। ରାଧା ହେଇ ନି ପାରେ। ମାମୁଁ ଗୋ, ରା ଅକ୍ଷରକେ କେ ତପସ୍ୟା କରି ଅମର ହେଇଥିଲେ। ବେଶ। ଏବଂ ଧା ଅକ୍ଷରକେ କେ ତପସ୍ୟା କେନ୍ କେନ୍ ମାନେ କରି କରି ଅମର ହେଇଥିଲେ ଯେ, ବେଶ। ସେ କଥା ଟିକେ ମୋର ବହୁ ବୁଝେଇ କରି କହିଦେ ବୋଲେ, ମୁଇଁ ବିଶ୍ୱାସ କରମି ଯେ ଇଟା ସତ୍ୟ ପ୍ରକୃତରେ ରାଧା ମୋର ବହୁ ବୋଲି କରି। ବେଶ। ମାମୁଁ ଗୋ, ତାକର ପରେ ମାର୍କେଟ ଅଛେ। ହଏ। ଯେନ୍ ମାଗିଆ ମାନେ ବି ଫୋନ କରସନ୍, ସବର ନା ପଛେ କେ ବସନ୍। ସବର ନା କାଁଟା ବୁଝାସି ଯେ ମୁଇଁ ଟିକେ ପଚରାମି, ମତେ ବୁଝେଇ ଦେବେ। ଚନ୍ଦନ ବୋଲି ପଚରାମି କରି ଏରିଆ। ମାମୁଁ ଗୋ, ସମସ୍ତେ କହେସନ୍ ସବର ନା ବହୁତ ଶାସ୍ତ୍ର କହେସନ୍ ବୋଲି। ହଏ। ମୁଇଁ ତ ନାଇଁ ଜାନି କେତେ କହେସନ୍ ଯେ। ମୁଇଁ କାହିଁ ଅଲଗା ପାର୍ଟି, ସେମାନେ କାହିଁ ଅଲଗା ପାର୍ଟି। ମୁଇଁ ଆଜି ଯେତ୍କି ପଚରାମି, ମୋର ବହୁକେ ବୁଝାବାକେ ପଡବା। ତାଲୋ ବହୁ। ଏ, ତୁମେ ଏଇ କଥା ଯଦି ମତେ ବୁଝେଇ ଦେବ ବୋଲେ ମୁଇଁ ବିଶ୍ୱାସ କରମି ତୁମେ ମୋର ବହୁ ପ୍ରକୃତରେ ବୋଲି, ଆର୍ ତମର ନାଁ ରାଧା ଏ ବୋଲି କରିବି। ମାମୁଁ ଗୋ। ରାଧା ବୋଲମି। ଆମ ନନୀ ବୋଲଛନ୍, ରା ଅକ୍ଷରକେ କେ ତପସ୍ୟା କରିକରି ଅମର ହେଇଥିଲେ ଏବଂ ଧା ଅକ୍ଷରକେ କେ ମାନେ ତପସ୍ୟା କରିଥିଲେ ବୋଲଛନ୍। ଇଟା ଯଦି ନାଇଁ ବୁଝେଇ ଦେବ, ଆଜ୍ଞା ମାନେ କେହେ ବୁଝି ନାଇଁ ପାରନ୍ ବୋଲଛନ୍। ରାଧା ବୋଲି ଦେଲେ ନାଇଁ ହୁଏ। ରାଧା ହଉଛି ସାମାନ୍ୟ ୱାର୍ଡ ନୁହେଁସେ ବୋଲଛନ୍। ଏଟା ତମକୁ ବୁଝାବାରକେ ପଡବା ବୋଲଛନ୍। ହେଲେ ବୁଝେଇ ଦେ ମା। ହ୍ୟାଲୋ। ହେଲେ ଆମ ନନୀ ଶୁନବି ବୋଲଛନ୍। ହ୍ୟାଲୋ। ଶୁନୁଥ। କହଲ। ରା ଅକ୍ଷରକେ କେ ତପସ୍ୟା କରିକରି ଅମର ହେଇଥିଲା। ଧା ଅକ୍ଷରକେ କେ ମାନେ ତପସ୍ୟା କରିଥିଲେ ଯେ। ହ୍ୟାଲୋ। ବୁଝୁଥ। ନନୀଲା। ହଁ ଗୋ ଢୁଲିଆ ମୋର, ଗଲାର ମାଲି ମୋର ଗଜରା ହାର। ହଁ ଗୋ ଢୁଲିଆ ମୋର, ଗଲାର ମାଲି ମୋର ଗଜରା ହାର। ତୁମର ଗୁରା ମୁହେଁ ସାଜି ଅଛେ କୁଚକୁଚିଆ ବାଲ। ତୁମର ଗୁରା ମୁହେଁ ସାଜି ଅଛେ କୁଚକୁଚିଆ ବାଲ ମା। ଗଲାର ମାଲି ମୋର ଗଜରା ହାର। ହାୟ ଗୋ ଢୁଲିଆ ମୋର, ଗଲାର ମାଲି ମୋର ଗଜରା ହାର। ହାୟ ଗୋ ଢୁଲିଆ ମୋର, ଗଲାର ମାଲି ମୋର ଗଜରା ହାର। ତୁମର ଗୁରା ମୁହେଁ ସାଜି ଅଛେ କୁଚକୁଚିଆ ବାଲ। ତୁମର ଗୁରା ମୁହେଁ ସାଜି ଅଛେ କୁଚକୁଚିଆ ବାଲ ମା। ଗଲାର ମାଲି ମୋର ଗଜରା ହାର। ହାୟ ଗୋ ଢୁଲିଆ। ଯାକ ପୁଣ। ଆରେ ରା ଅକ୍ଷରଟି ଜାଣ, ସେ ଭୂଷଣ୍ଡ କାକ ପୁଣ ମା, ସେ ଭୂଷଣ୍ଡ କାକ ପୁଣ। ଆରେ ରା ଅକ୍ଷରକୁ ଧ୍ୟାଇ ହୋଇଲେ ଅମର ଗୋ। ଗଲାର ମାଲି ମୋର ଗଜରା ହାର। ହଏ ଗୋ ଢୁଲିଆ ମୋର, ଗଲାର ମାଲି ମୋର ଗଜରା ହାର। ଆରେ ଗଲାର ମାଲି ମୋର ଗଜରା ହାର। ତୁମା ହେନ୍ତା ହେଇଯୁ ମରି ଯାତି ଗାଛୁଆ। ହଁ, ନୀଲା। ହଁ। ରା ଅକ୍ଷରକେ, ହଁ, କେ ତପସ୍ୟା କରିକି ଅମର ହେଇଥିଲେ ବୁଝି ପାରଲ? ନାଇଁ। ମା, ତୁଇ ବୁଝଲୁ? ନାଇଁ। ମୁଇଁ ତ ନିଜେ ବୁଝି ନାଇଁ ବୁଝି ପାରଲ? ରା ଅକ୍ଷରକେ ତପସ୍ୟା କରିକି ଅମର ହେଇଥିଲେ। କିଏ ଲୋ? ସେହି ଭୂଷଣ୍ଡ ପକ୍ଷୀ। ହଁ, ହଁ। ସେ ରା ଅକ୍ଷରକେ ତପସ୍ୟା କରିକି ଅମର ହେଇଥିଲେ। କିଏ ଲୋ? କାଣା ହେଇଛେ ଜାନିଛ? କାଣା ହେଇଛେ? ଆରେ ଧା ଅକ୍ଷରକୁ ଧ୍ୟାଇ ନନୀ ଲୋ ଧ୍ୟାନ କଲେ ଗୁପର ଗୋଇ ମା, ଧ୍ୟାନ କଲେ ଗୁପର ଗୋଇ। ଆରେ ଧା ଅକ୍ଷରକୁ ଧ୍ୟାଇ ନନୀ ଲୋ ଧ୍ୟାନ କଲେ ଗୁପର ଗୋଇ ମା, ଧ୍ୟାନ କଲେ ଗୁପର ଗୋଇ। ଆରେ ଧ୍ୟାନ କରି ମୁନିମାନେ ଜପିଲେ ନାମ ମୋହର। ଆରେ ଧ୍ୟାନ କରି ମୁନିମାନେ ଜପିଲେ ନାମ ମୋହର। ଗଲାର ମାଲି ମୋର ଗଜରା ହାର। ହଏ ଗୋ ଢୁଲିଆ ମୋର, ଗଲାର ମାଲି ମୋର ଗଜରା ହାର। ହାୟ ଗଲାର ମାଲି ମୋର ଗଜରା ହାର। ହେଲା କେ ଆମ ନନୀ କେ ପଚରେ ଦେଖ ତ। ହେଲା କା ରେ ନିନି? କାଁ ଗୋ? କାଁ କେ ହେଲା? ନାଇଁ ହେବା? ଇଟା ମୋର ମନ କେ ନାଇଁ ଗଲା। ବା, କେନ୍ତା ତୋର ମନ କେ ଯାସି ରେ ମା? କେନ୍ତା ମୋର ମନ କେ ଯାସି? ମାମୁ ଗୋ, ରା କେନୁ ଜନ୍ମ, ଆଉ ଗୁଟେ କଥା ଗୋ। ହେଟା ତ ମୋର ବୋହୁ ବୁଝେଇ ଦେଲେ। ରା କେନୁ ଜନ୍ମ ହେଲା, ଆର୍ ଧା କେନୁ ଜନ୍ମ ହେଲା। ଇ କଥା ଯଦି ମୋର ବୋହୁ ବୁଝେଇ ନାଇଁ ଦେବେ, ଇନ ଯେତେ ଆଜ୍ଞା ମାନେ ବଇଛନ୍, କେହେ ବି ବୁଝି ନାଇଁ ପାରନ୍ ଗୋ। ବେ, ବେ। ମାମୁ ଗୋ, କେନ୍ ପୁରାଣ ଥି ଅଛେ ଯେ ବୁଝାବେ। ହେନ୍ତା କହିଦେଲେ ନି ହୁଏ। ଜମିନ ଘିନବୁ ପାରଜା ନି ଦେଲେ ସବୁ ଫେର୍। ବେଲେ। ମା, ଆମ ନନୀ ବୋଲୁଛନ୍। ରା କେନୁ ଜନ୍ମ ହେଲା ଏବଂ ଧା କେନୁ ଜନ୍ମ ହେଲା। ରା କେ, ଧା କେ। ରା ହେଉଛି କେଉଁ ଲିଙ୍ଗ ଏବଂ ଧା ହେଉଛି କେଉଁ ଲିଙ୍ଗ? ଏଟା ଯଦି ବୁଝେଇ ଦେବ, ବେଲେ ଆମେ ଜାନମି ଯେ ପ୍ରକୃତରେ ରାଧା ବୋଲୁଛନ୍, ଆର୍ ମୋର ବୋହୁ ବୋଲିକିରି ଚିହ୍ନି ପାରମି ବୋଲୁଛନ୍। ବେଲେ ଏଟା ବୁଝେଇ ଦେଲେ ଯାକିରି ଆମ ନନୀ ମତେ ଚିହ୍ନି ପାରବେ। କେତେ ପଚାରୁଛ ଜାନି ଜାନି, କେତେ ପଚାରୁଛ ଜାନି ଜାନି ଲୋ। ଗେହ୍ଲେଇ ରାନୀ ରେ ମୋର ପିଚଉନି। ହଏ। କେତେ ପଚାରୁଛ ଜାନି ଜାନି, କେତେ ପଚାରୁଛ ଜାନି ଜାନି ଲୋ। ଗେହ୍ଲେଇ ରାନୀ ରେ ମୋର ପିଚଉନି। ଆଗୋ ରା ଓଁକାରରୁ ଜାତ। ଧା ଆକାରେ ସମ୍ଭୂତ ଲୋ, ଧା ଆକାରେ ସମ୍ଭୂତ। ଧାକ୍ଷର ଧ୍ୟାଉଛନ୍ତି ମୁନି। ଏ ମା ଧାକ୍ଷର ଧ୍ୟାଉଛନ୍ତି ମୁନି ଲୋ। ଗେହ୍ଲେଇ ରାନୀ ରେ ମୋର ପିଚଉନି। ଆମ ନନୀ ବୋଲିଥିଲେ, ରା ହେଉଛି କେଉଁ ଲିଙ୍ଗ ଏବଂ ଧା ହେଉଛି କେଉଁ ଲିଙ୍ଗ? ନନୀ ଲୋ, ଆଗୋ ରା ଅକ୍ଷର ସ୍ତ୍ରୀ ଲିଙ୍ଗ। ଧା ପୁରୁଷ ଯେ ଅଙ୍ଗ ମା, ଧା ପୁରୁଷ ଯେ ଅଙ୍ଗ। ରାତି ପଦ୍ମଲୟା ଧା ଈଶ୍ୱରଟି ପୁଣି। ଇମା ରାତି ପଦ୍ମଲୟା ଧା ଈଶ୍ୱରଟି ପୁଣି ଲୋ। ଗେହ୍ଲେଇ ରାନୀ ରେ ମୋର ପିଚଉନି। ଆଗୋ ରା ଅକ୍ଷର ଅଟେ ଜୀବ। ଧା ପରମଟି ବୁଝ ମା, ଧା ପରମଟି ବୁଝ। ବେନି ଲିଙ୍ଗ ମିଶି ଏକ ଆତ୍ମା ହେଲେ ପୁଣି। ଆଲୋ ବେନି ଲିଙ୍ଗ ମିଶି ଏକ ଆତ୍ମା। ଅଛେ ଯେ ପୁରାଣର ନାଁ କହେବ ବୋଲିଥିଲେ। ବେଶ। ଆଗୋ ସାର ସୁଧାରେ ପ୍ରମାଣ। କହଇ ପଙ୍କୟହୀନ ଲୋ, କହଇ ପଙ୍କୟହୀନ। ରାକ୍ଷର ହୃଦ ମଧ୍ୟେ ଗୁଣି ପହିଲା, ଆଲୋ ରାକ୍ଷର ହୃଦ ମଧ୍ୟେ ଗୁଣିଲ। ଗେହ୍ଲେଇ ରାଣୀ ରେ ମୋର ପିଚବନି। ହ୍ୟାଲୋ। ମଞ୍ଚସ୍ଥ ହେଉଥିବା ଆମ ନନୀକେ ପଚରେ ଦେଖ ତ। ହେଲା କାଁ ଗୋ ନିନି? ମାମୁ ଗୋ। ଓ। ଇଟା ତ ମୋର ମନକେ ଗଲା। ଆର୍ ଫେର୍ ନେନ୍ଦ୍ରେ ଲା। ଆର୍ ଗୁଟେ ଅଛେ। ଆର୍ କାଣା? ଆର୍ ଗୁଟେ ନ ଗୋ। କେନ୍ଟା ଗୋ? ମାମୁ ଗୋ। ଓ। 12 ସ୍କନ୍ଧ ଭାଗବତରେ କାଁ ହେଲା ଯେ ରାଧା ବୋଲି ଲେଖା ନି ହେଇ? ମୋର ବହୁ ନା କାଁ ଯେ ସେତି ରାଧା ବୋଲି ନେଇନ। ଇ କଥା ଟିକେ ମୋର ବହୁ ବୁଝେଇ କରି କହିଦେବେ। ସବୁଥି ରହେଲା, ହେତି କାଁ ହେଲା ଯେ ନେଇ ରହେଲା ବୁଲଛ? ହଏ ଗୋ। 12 ସ୍କନ୍ଧ ଭାଗବତରେ ରାଧିକା ନାମ ନାହିଁ ତ ବଏଲା। କାଁ ହେଲା ଯେ ନେଇନ? ଇ କଥା ଟିକେ ବୁଝେଇ କରି କହିଦେବ। ତମ ନିନି ସୁରେ ନେଇନ କାଁ ବୁଲଥୁନି ଗୋ? ହଏ। ଆମ ନନୀ ବନେ ସୁରେ ଅଛନ୍। ଇଟା ସେ ସୁରର ବାଣୀ ନରସିଂହ ଭଣ୍ଡାରୀ। ତତେ ସରମ ନି ଗା। କେନ୍ତା ଜାଗା ମାନକେ ଛେକୁଛନ୍ ଦେଖୁଛ? 12 ସ୍କନ୍ଧ ଭାଗବତରେ ରାଧା ନା କାଁ ହେଲା ଯେ ନେଇନ ବୋଲିଛନ୍। ଏଇଟା ସେ ମାଉଥ ଧରିକରି ଯେନ୍ ଟେଚ୍ ଉପରେ ଯେନ୍ ସମ୍ବଲପୁରୀ ଗାଇକରି ଯେନ୍ ସକାଲ ନେ ପୁଆସନ୍, ଏଇଟା ହେନ୍ତା ରାଧା ନାଇଁ ସେ, ସପ୍ର ନା। ନା କକି ଟେଣୁ ବଜା ଆମେ ଜାନବୁ। ସପ୍ର ନା ଏଟା ଜାଣ ଜାଣିଛ ପଚରାବ। ହଁ, ନେ ପଚରାବୁ ଛାଡ଼। ହେଲେ ପଚରଛ ବୋଲେ? ହଁ। ଶୁଣ, ଭାଗବତରେ ରାଧା ନା କାଁ ହେଲା ଯେ ନେଇନ ଯେ? 12 ସ୍କନ୍ଧ ଭାଗବତରେ ରାଧା ନା କାଁ ହେଲା ଯେ ନେଇନ ବୋଲଛ? ରାମୁ ବୋଲଛନ୍, ଆମେ ଏକଲା ନି, ସବେ ସାକ୍ଷୀ ଅଛନ୍ ନି ଗୋ। ଶୁଣୁଥ। 12 ସ୍କନ୍ଧ ଭାଗବତରେ ରାଧା ନା କାଁ ହେଲା ଯେ ନେଇନ ଯେ? ହ୍ୟାଲୋ। ଯେ ମାମୁ ଗା, ମା ଧାନ ଘର ତୁସରା ଟାଇମ ହଉଛେ ଦୁସରା। ଆମେ ଯିମୁ ନା ଗା। ଖରା ନି ହୁଏ ଗୋ, ହଏ ଗୋ। ଆଗ ବାରି ବାଇଗଣ ଉଲିବା, ଲେସୁନ ଧଇଲା କଲି ଗୋ, ଲେସୁନ ଧଇଲା କଲି। ବାରି ବାଇଗଣ ଉଲିବା, ଲେସୁନ ଧଇଲା କଲି ଗୋ, ଲେସୁନ ଧଇଲା କଲି। ରାଧା ବାଡ଼ି ଆମେ ଯାଉଛୁ ଚାଲି, ମୋର ନାନୀ ମାନେ, ମୋର ମା ମାନେ, ମୋର ବୁହେନ ମାନେ। ସତେ ବାରେ ଦେବ ହୁଳହୁଳି ଯାଉଛୁ ଚାଲି। ଜୁଏ ବେଟିଆର କଲା ନାନୀ ମାନେ ମୋର କରଞ୍ଜ ପତର କଲା ଗୋ। ଜୁଏ ବେଟି।